ທຸກໆຄົນກະຢ່າພາກັນໃຊ້ຊີວິດປະໝາດຫຼາຍເດີ້ ລະລຶກນຶກເຖິງຄວາມຕາຍເອົາໄວ້ໝັ້ງ. ມັນເປັນສິ່ງທີ່ພວກເຮົາຫຼີກລ່ຽງບໍ່ໄດ້ ໜີບໍ່ໄດ້. ຈັກຊິໄປຫຼີກໄປໜີໄປທາງໃດບໍ່ພົ້ນກໍແລ້ວກັນ. ການລະລຶກນຶກເຖິງຄວາມຕາຍກະເຮັດໃຫ້ຢຸດຢັ້ງຄວາມຄິດ. ເວລາມັນຢາກໄດ້ຂອງເຂົາຄັກໆ ຫຼືໂມໂຫ ໂກດກຽດຄົນຜູ້ນັ້ນຜູ້ນີ້ເຂົ້າໄປຄັກໆ ມັນຢາກທຳລາຍກັນນະ. ແຕ່ເຮົານຶກເຖິງຄວາມຕາຍໄວ້ ມັນກະ ຄົນເຮົາມັນກະແຄ່ນັ້ນແຫຼະ ພາສາຫາກິນຊາມຕາຍໜຶ່ງ. ບໍ່ມີອີ່ຫຍັງໃຜຊິໄປເກີນນີ້ດອກ. ໃຜກໍບໍ່ຢູ່ 100 ປີ 1000 ປີດອກ. ຄິດໄປ ນຶກໃຫ້ມັນຂົ່ມອາລົມ ຄວາມໂກດກຽດຄຽດແຄ້ນກັນລົງມາ. ນັ້ນແຫຼະ ຈັ່ງວ່າສິ່ງທີ່ເຮົາໜີບໍ່ພົ້ນ ເກີດແລ້ວກໍຕ້ອງແກ່ ເຈັບປວດປ່ວຍ ສຸດທ້າຍໜີບໍ່ພົ້ນເລີຍ ຕ້ອງຕາຍ. ສິ່ງທີ່ຊິຄອຍປະຄອງຊ່ອຍເຫຼືອເຮົາໄດ້ກໍຄືບຸນກຸສົນທີ່ເຮົາເຮັດໄວ້ນັ້ນແຫຼະ. ຫັດເຮັດໄວ້ແຕ່ເລື້ອຍໆ ເລື້ອຍໆ ເລີ່ມແຕ່ດຽວນີ້ລະ. ຖ້າຊິວ່າເລີ່ມແຕ່ໃດກໍດີ ເລີ່ມແຕ່ດຽວນີ້ລະ. ການໃຫ້ທານ ກໍຢ່າໄປຫວັງຜົນ ຂໍນັ້ນຂໍນີ້ ຂໍໃຫ້ລ່ຳໃຫ້ລວຍ ກໍບໍ່ຕ້ອງດອກ. ແມ່ນພວກເຈົ້າຊິລ່ຳຊິລວຍ ກໍລວຍໄປຕາຍນັ້ນແຫຼະ. ແຕ່ວ່າໃນຊາດນີ້ ຖ້າມັນຊິລວຍ ມັນກໍລວຍພໍແຮງຫັ້ນລະເນາະ ໃຜກໍດີ. ມີແຕ່ຊິຫາກິນໄປຕາຍເທົ່ານັ້ນແຫຼະ. ແລ້ວກໍບໍ່ຕ້ອງໄປຂໍເພື່ອຊາດໜ້າອີກ. ຊາດໜ້າເກີດມາໃຫ້ຜູ້ຂ້າຢ່າທຸກຢ່າຍາກເດີ້ ໃຫ້ລ່ຳໃຫ້ລວຍ ກໍບໍ່ຕ້ອງໄປດອກ. ສ່ຳນີ້ແຫຼະ ສ່ຳເກົ່ານີ້ແຫຼະ. ເກີດໄປແລ້ວກໍໄປເຈັບໄປປ່ວຍຢູ່ຄືເກົ່າຫັ້ນແຫຼະ. ໄປຮ້ອນໄປໜາວໄປຫິວ ໄປຢ້ານຝົນຕົກຟ້າຮ້ອງ ໄປຢ້ານຝົນຢ້ານລົມ ຢ້ານແຜ່ນດິນຖະຫຼົ່ມ ຄືເກົ່ານັ້ນແຫຼະ ບໍ່ຕ່າງກັນ. ເກີດອັນໃດກໍດີ ແລ້ວດີບໍ່ດີ ຕອນນີ້ຢູ່ໃນກະລີຍຸກ ຍຸກບ້ານເມືອງເລີ່ມເກີດຄວາມວຸ່ນວາຍ ບໍ່ທັນໄດ້ເຖິງຂັ້ນຍຸກສົງຄາມເດ້. ຕອນນີ້ເຮົາຍັງພໍປະຄອງໃຈຕົວເອງ ປະຄອງຄວາມຮູ້ສຶກນຶກຄິດຕົວເອງ ຍັງສະແຫວງຫາທີ່ສະຫງົບໄດ້ຢູ່ຫັ້ນນະ ຍັງສະແຫວງຫາທີ່ທີ່ມີທຳມະ ທີ່ມີຄວາມອົບອຸ່ນ ທີ່ມີຄວາມເມດຕາ ເພິ່ງພາເຊິ່ງກັນແລະກັນ. ຍັງພໍມີສະຖານທີ່ແບບນີ້ຢູ່ ຄືເຮົາເຫັນຢູ່ດຽວນີ້ແຫຼະ. ໃນການຕໍ່ໄປ ພຸດທະສາສະໜາ ຫຼືວ່າພິກສຸນັກບວດ ເສື່ອມຈາກມັກຜົນນິບພານ ບໍ່ພາກັນຝຶກຫັດປະຕິບັດ ເມື່ອເສື່ອມລົງ ເສື່ອມລົງແລ້ວ ຄຳວ່າເມດຕາກະລຸນາກໍຊິຖອຍລົງມາເໝືອນກັນນະ. ເພາະຕ່າງຄົນກໍຕ່າງຊິໃຊ້ເລ່ຫຼ່ຽມກົນເທບ ເພທຸບາຍຕ່າງໆ ໃນການຫຼອກລວງທຳມາຫາກິນຊື່ໆ. ບໍ່ມີຜູ້ໃດເອົາຄວາມຈິງອອກມາສະແດງ ບໍ່ມີຜູ້ສະແດງທຳຕາມຄວາມເປັນຈິງ. ຕໍ່ໄປນັ້ນແຫຼະ ຍຸກບໍ່ນານດອກ ບໍ່ດົນດອກ ນີ້ ທີ່ເຮົາເຫັນຢູ່ນີ້ກໍເສື່ອມຖອຍໜ້ອຍລົງມາຫຼາຍແລ້ວ. ພິກສຸນັກບວດບໍ່ຝຶກຫັດ ບໍ່ປະຕິບັດຕາມຄຳສອນພຸດທະເຈົ້າ ມີແຕ່ກົນໂກງ ກົນລວງ ເລ່ຕ່າງໆ ຂາຍເຄື່ອງລາງຂອງຂັງ. ແລ້ວພວກເຮົາທີ່ໄດ້ຍິນໄດ້ຟັງວ່າຜູ້ນັ້ນມີຂອງດີ ອັນນັ້ນມີຂອງດີ ອັນນັ້ນ ພວກເຮົາໄດ້ຍິນເປັນຕຳນານ ເປັນຕຳລາໄປແລ້ວເດ້ເນາະ. ຕາຍເບິດລະ ອັນພວກທີ່ວ່າມີນັ້ນມີນີ້ກໍດີ. ສະນັ້ນພະຍາຍາມສ້າງສິ່ງທີ່ເຮັດໃຫ້ເຮົາເກີດຄວາມສະຫງົບເຢັນໃຈດີກວ່າ ຄືການໃຫ້ທານໂດຍບໍ່ຫວັງຜົນໃນທານ, ບໍ່ມີຈິດຜູກພັນໃນຜົນແຫ່ງທານ, ບໍ່ໄດ້ໄປສັ່ງສົມວ່າຈະເກີດເປັນນັ້ນເປັນນີ້, ເປັນຄົນລວຍ ເປັນເສດຖີ, ເກີດເປັນຫຍັງກະຊ່າງ, ແກ່ເຈັບຕາຍສະເໝີກັນ. ຄວນທຳທີ່ເພິ່ງທາງໃຈຂອງເຈົ້າຂອງເອົາໄວ້ແດ່. ເຮົາບໍ່ມີ ເຮົາບໍ່ອາດສາມາດທີ່ຊິຕັດສິນໃຈມາບວດໄດ້. ຜູ້ຍິງກໍບວດຊີ ຫຼືວ່າປະຕິບັດຢູ່ວັດໄດ້ເລີຍ ໄດ້ຍາກ. ຜູ້ຊາຍກໍບວດພະຈັ່ງຊີ້ຍາກ. ກໍຫາທີ່ເພິ່ງທີ່ລະລຶກຄິດເຖິງເອົາໄວ້ແດ່. ຄຳສອນພະພຸດທະເຈົ້າ ອະນິດຈັງ ທຸກຂັງ ອະນັດຕາ ຄືຫຍັງ? ທຸກ ທຸກນີ້ຄືທຸກຫຍັງ? ທຸກກັບການເຂົ້າໄປຍຶດໃນຮ່າງກາຍ, ບໍ່ຢາກໃຫ້ມັນເຈັບ, ບໍ່ໃຫ້ມັນປວດ, ບໍ່ຢາກໃຫ້ມັນປ່ວຍ, ບໍ່ໃຫ້ຫິວ, ບໍ່ໃຫ້ຮ້ອນ, ບໍ່ໃຫ້ໜາວ, ບໍ່ໃຫ້ຊະລາພາບ ແລ້ວກໍບໍ່ໃຫ້ຕາຍ. ນີ້ມັນກໍທຸກ. ທຸກໃນຮ່າງກາຍອັນນີ້, ທຸກທາງໃນ, ທຸກສອງຢ່າງ, ກາຍກັບໃຈ ໃຈກໍຄືຢາກນັ້ນເອງ ທຸກກັບຕົວຢາກນີ້ ນັ້ນແຫຼະ. ລອງເອົາຄຳສອນພຸດທະເຈົ້າໄປເປັນທີ່ລະລຶກ. ບາງຄົນກໍອາດຈະເປັນພາວະນາພຸດໂທ ຫຼື ນະໂມຕັດສະ ຫຼື ບົດໃດບົດໜຶ່ງເປັນເຄື່ອງລະລຶກນຶກເຖິງ. ກໍທ່ອງ ທຳຄວາມນອບນ້ອມພຸດທະເຈົ້າ ຄິດເຖິງພຸດທະເຈົ້າ. ໂອ້ຍ ມັນມີຫຼາຍໂພດດອກໃນສະໄໝນັ້ນກໍເລີຍ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ໝູ່ນີ້ໄດ້ທັງນັ້ນ ຫຼື ນະມັດຖຸພຸດທານັງ ນະມັດຖຸໂພທິຍາ ເປັນເຄື່ອງລະລຶກນຶກເຖິງ ເປັນຄຳບໍລິກຳ ເປັນເຄື່ອງຢູ່ຂອງໃຈ ຂອງຄວາມຄິດເຮົາເອງ ເປັນທີ່ຄິດເຖິງ. ເວລາຊິຕາຍມາ ຖ້າຄົນບໍ່ຝຶກຫັດໄວ້ແຕ່ດຽວນີ້ ເອີ້ນຫາລູກ ເອີ້ນຫາຫຼານ ເອີ້ນຫາຍາດໆ ເອີ້ນຫາພໍ່ຫາແມ່. ຂະໜາດ 80 90 ຫຼື 100 ກໍເອີ້ນຫາພໍ່ຫາແມ່ເດ້. ອີແມ່ເອີຍ ຊ່ອຍຂ້ອຍແດ່ ຂ້ອຍປວດ ວ່າເດ້. ເຈົ້າຂອງກໍເລີຍແມ່ໄປແລ້ວເດ້ນີ້ເນາະ ຈັກຊິໄປເພິ່ງໃຜອີກ. ເອີ້ນຫາແມ່ ຫາພໍ່ ຫາປູ່ ເຂົາຕາຍເບິດແລ້ວນັ້ນກໍເລີຍ ເຈົ້າຂອງກໍຊິ 90 ຫຼື 100 ໄປບໍ່ແຮງແລ້ວ ຊິເອົາຜູ້ໃດມາຊ່ອຍ ຖ້າບໍ່ຊ່ອຍເຈົ້າຂອງເອງເນາະ. ນັ້ນແຫຼະ ຖ້າລະລຶກນຶກເຖິງພໍ່ແມ່ກໍ ເວລາມາທຳບຸນໃຫ້ທານ ສວດມົນພາວະນາ ກໍອຸທິດບຸນໃຫ້ເພິ່ນເອົາຕົວະ. ສຳລັບຜູ້ພໍ່ແມ່ຕາຍແລ້ວກໍດີ ຖ້າບໍ່ທັນຕາຍກໍພາເຂົ້າວັດ. ຖ້າເພິ່ນບໍ່ເຂົ້າກໍເປີດທຳມະອັນນີ້ລະ ຍັດຢຽດເຂົ້າໄປໃນຫູເພິ່ນນັ້ນ ເພິ່ນໄປບໍ່ເປັນໂລດລະ. ແຕ່ສຸດທ້າຍແລ້ວທີ່ເພິ່ງເຮົາຊິເຫຼືອແຕ່ຄວາມຄິດຂອງເຮົານັ້ນເດ້ ວ່າຊິຕາຍຈັກ ຮ່າງກາຍນີ້ບັງຄັບບໍ່ໄດ້ແລ້ວ ມີແຕ່ຊິໄປທາງຕາຍ ຊິເຫຼືອແຕ່ຄວາມຄິດ. ເຮົາຊິຄິດເຖິງຜູ້ນັ້ນຜູ້ນີ້ຜູ້ນີ້ ອັນຕົວຄິດຂອງພວກເຈົ້ານັ້ນແຫຼະ ມັນຊິພາພວກເຈົ້າເກີດ ຮູ້ຈັກບໍ່ລະ? ຄວາມຄິດນີ້ເດ້ພາເກີດ. ນັ້ນແຫຼ້ວ ພວກເຈົ້າເວລາທຸກຄັກໆ ເວລາບໍ່ສະບາຍໃຈ ກັງວົນເລື່ອງນັ້ນເລື່ອງນີ້ ແມ່ນຫຍັງຊັ້ນພາພວກເຈົ້າບໍ່ສະບາຍໃຈ? ຄວາມຄິດນີ້ເດ້ ຄິດເລື່ອງນັ້ນເລື່ອງນີ້ ແລ້ວບໍ່ໄດ້ດັ່ງໃຈນີ້ ສູນເດ້ບາດນີ້ ໂມໂຫເດ້ບາດນີ້. ເປັນນຳອີ່ນັ້ນ ເປັນນຳອີ່ນີ້ ບັກນັ້ນບັກນີ້ໄປ ຄິດນຳຫຼານ ຫຼານຕິດຢາ ຕິດເຫຼົ້າ ຄິດນຳລູກ ລູກຕິດເຫຼົ້າຕິດຢາ ຄິດນຳເຂົາ ແມ່ນບໍ່ຕິດກໍຊ່າງ ຄິດນຳເຂົາ ຢາກໃຫ້ມັນເປັນ ຢາກໃຫ້ມັນມີການມີງານໝັ້ນຄົງ ມີຫຼັກມີຖານ. ແມ່ນອີ່ຫຍັງຊັ້ນພາພວກເຈົ້າທຸກ? ຄວາມຄິດ ຄວາມຄິດພາທຸກ. ຖ້າເຮົາມີເຄື່ອງຢູ່ ເຄື່ອງປອບປະໂລມສະໂລມໃຈເຮົາແດ່ ບໍ່ໃຫ້ພວກເຮົາຄິດມາກຄິດທຸກແດ່ ກໍຄິດເຖິງພະພຸດທະເຈົ້າກັບຄຳສອນເພິ່ນແດ່ ຄິດເຖິງຄຳສອນເພິ່ນ. ສັດໂລກຄືຄົນທັງຫຼາຍ ລ້ວນແລ້ວແຕ່ເກີດມາກໍເປັນໄປຕາມກຳ ຄືການກະທຳຂອງຕົວເອງ. ເຂົາເຮັດສິ່ງໃດເຂົາກໍໄດ້ສິ່ງນັ້ນ ເໝືອນໂຕເຮົາເອງນັ້ນແຫຼະ. ແມ່ນເຮົາຊິມີຄວາມຮັກຫວັງດີ ທຸ່ມເທໃຫ້ສຸດຊີວິດ ເບິດທຸກຢ່າງກໍມອບໃຫ້ແລ້ວ ພຽງໃດກໍຊ່າງເຖີະ ສຸດທ້າຍເຮົາກໍຕ້ອງຕາຍຈາກເຂົາ ຫຼືເຂົາກໍຕ້ອງຕາຍຈາກເຮົາ. ບໍ່ມີອີ່ຫຍັງຈີລັງຢັ້ງຢືນຈັກອັນຈັກຢ່າງດອກນະ. ແຕ່ວ່າເຮົາກໍບອກກໍສອນກໍແນະຢູ່ດອກ ພຽງແຕ່ວ່າຢ່າຈົນເກີນໄປ ຈົນບໍ່ມີເວລາພັກໃຈ ບໍ່ມີເວລາພັກຈິດ ຄິດເຖິງ ແລ້ວກໍຫາເຄື່ອງຢູ່ຂອງຈິດຂອງໃຈ ຂອງຄວາມຮູ້ສຶກເຈົ້າຂອງແດ່. ຢ່າຢູ່ແຕ່ຄວາມຮູ້ສຶກກັບຄວາມເປັນຫ່ວງລູກຫຼານ ຜົວເມຍ ກິດຈະການເງິນການງານກໍວ່າໄປ. ຖ້າເຮົາມີເຄື່ອງຢູ່ ມັນກໍຄ່ອຍທຸເລົາເບົາບາງ. ຄິດມາກໆ ມັນກໍຊິນເດ້. ຄິດແຕ່ນຳລູກຜູ້ນັ້ນ ຄິດແຕ່ນຳລູກນີ້ ກໍຊິນແຕ່ຄິດນຳເຂົານັ້ນແຫຼະ. ຈະຊ່ອຍເຫຼືອຫຍັງເຂົາບໍ່ໄດ້ດອກ. ແລ້ວກໍອີກຢ່າງໜຶ່ງຄືວ່າ ເຮົາຊິແນະນຳດີປານໃດກໍຕາມ ຊວນຊູຊ່ອຍປານໃດກໍຕາມ ຖ້າເຂົາບໍ່ເຮັດນຳເຮົາ ເຮົາກໍເຮັດຫຍັງເຂົາບໍ່ໄດ້ເດ້ ເພາະເຂົາກໍມີທາງຂອງເຂົາ. ແຕ່ລະຄົນພວກເຖົ້າເບິດແລ້ວລະ. ແຕ່ກີ້ພໍ່ແມ່ພວກເຈົ້າກໍສອນຄືກັນນັ້ນແຫຼະ ໃຫ້ເຮັດຈັ່ງຊັ້ນເຮັດຈັ່ງຊີ້ ພວກເຈົ້າກໍຂັດຄວາມຄິດ ຂັດຄຳສອນພໍ່ແມ່ຄືກັນ. ພວກເຖົ້າໆນີ້ແມ່ນເບິດນັ້ນແຫຼະເນາະ. ເອີ ຈະເວົ້າອີ່ຫຍັງດອກ ວ່າເດ້ ຄາມົວແຕ່ເມົາແຕ່ຫຼິ້ນນັ້ນແຫຼະ. ນັ້ນແຫຼະ ບາດນີ້ເອົາຄວາມຮູ້ສຶກພໍ່ແມ່ພວກເຈົ້າມາໃສ່ພວກເຈົ້າເດີບາດນີ້ ເພາະພວກເຈົ້າເປັນພໍ່ແມ່ແລ້ວ ເປັນຕາແລ້ວ ເປັນຍາຍແລ້ວ ເປັນປູ່ແລ້ວ. ເຂົາກໍແບບດຽວກັນກັບພວກເຈົ້ານັ້ນແຫຼະເນາະ. ເຮີ້ຍ ຈະເວົ້າຫຍັງດອກ ຍາຍອັນນີ້ ວ່າເດ້ ຟ້າວໄປພຸ້ນ ເຂົາຟ້າວແລ່ນນຳໝູ່ ຄືພວກເຈົ້າແລ່ນນຳໝູ່ນັ້ນແຫຼະ ບໍ່ຕ່າງກັນເລີຍ. ແລະ ຈັ່ງວ່າສັດໂລກ ຄົນທຸກຄົນນັ້ນແຫຼະ ເປັນໄປຕາມທີ່ເຂົາຄິດແນວໃດ ເຂົາກໍຊິເວົ້າແບບນັ້ນ ເຂົາກໍຊິເຮັດໄປແບບນັ້ນເດ້ ຄືພວກເຈົ້າຄິດນັ້ນແຫຼະ. ບັດນີ້ເຮົາລອງຫາວິທີຢຸດຄິດ ຄືນມາຢູ່ກັບຕົວເອງມັ່ງ ຢູ່ກັບຄວາມຮູ້ສຶກຕົວເອງມັ່ງ. ຄວາມຮູ້ສຶກຂອງເຮົາເອງທີ່ເຮົາບໍ່ເຄີຍຫ່ວງມັນ ບໍ່ເຄີຍຫ່ວງຄວາມຮູ້ສຶກທີ່ເປັນກາງໆ ຄວາມຮູ້ສຶກທີ່ສະຫງົບໃນຕົວເອງ ເຮົາບໍ່ຮູ້ຈັກ ຈັກຊິເຮັດຈັ່ງໃດ ຫາຈັ່ງໃດ. ກໍມາຝຶກ ມາຫັດ ມາພາວະນາ ມາຟັງ ແລ້ວກໍນ້ອມເຂົ້າມາສູ່ຕົວເອງຕົວະ. ຫຼວງພໍ່ສອນຢູ່ຕະຫຼອດຢູ່ ຢູ່ກັບລົມຫາຍໃຈມັ່ງ ຢູ່ກັບຄວາມຮູ້ສຶກນິ້ມໆ ໜ່ວງໆ ໃນຕົວເອງ ກາງໜ້າຜາກ ອຸນາໂລມ ຈັ່ງຊີ້ ມັນຈຶ່ງເປັນອຸເບກຂາໄດ້. ສ່ວນມາກເຮົາບໍ່ອຸເບກຂາ ກິນເຂົ້າ ກິນເຂົ້າຢູ່ ມືກໍຈັບເຂົ້າ ຈ້ຳປົ່ນຈ້ຳແຈ່ວຢູ່ ແຕ່ວ່າຄວາມຄິດຄວາມຮູ້ສຶກພວກເຈົ້າ ນຳລູກ ນຳຫຼານ ນຳເງິນ ນຳງານ ນຳໜີ້ ຄິດນຳໜີ້ ສາລະພັດ ແຕ່ຊິຄິດໄປ ຄວາມຮູ້ສຶກຕ່າງໆ ທີ່ເຮົາໄປຫ່ວງໄປກັງວົນ ນັ້ນແຫຼະ ໃຫ້ທຸກຄົນຮູ້ໄວ້ ນັ້ນແຫຼະ ພົບເປັນທີ່ພວກເຈົ້າຊິໄປເກີດ. ຄວາມຮູ້ສຶກທີ່ໄມ່ພໍໃຈກັບລູກກັບຫຼານກໍຕາມ ມັນເກີດຈາກພວກເຈົ້າຄິດປຸງແຕ່ງ ຢາກໃຫ້ມັນເປັນແບບນີ້ ແບບນີ້ ແບບນີ້ ອາລົມພວກເຈົ້າເກີດພ້ອມ. ນັ້ນແຫຼະ ພົບເປັນທີ່ເກີດ ຄືອາລົມພວກເຈົ້ານັ້ນແຫຼະ. ຂະໜາດຄົນທີ່ເຮົາຮັກພຽງໃດກໍຊ່າງ ຄືລູກຫຼານເຮົາເອງ ສູນໃຫ້ເຂົາ ເຂົາບໍ່ເຮັດນຳເຈົ້າຂອງ. ຖ້າພວກເຈົ້າຕາຍກັບຄວາມໂມໂຫ ວ່າລູກຫຼານບໍ່ໄດ້ດັ່ງໃຈ ພວກເຈົ້າກໍໄປນະລົກຄືເກົ່າເດ້. ແມ່ນບໍ່ລະ? ໂອ້ຍ ແມ່ນບໍ່ລະວ່າຊັ້ນ ເພາະສ່ຳນັ້ນ ເຖົ້າຊື່ໆ ເຖົ້າແລ້ວເຖົ້າເລີຍ ມີຜູ້ໃດຮູ້ຈັກຫຍັງພໍປານໃດດອກ. ນີ້ເວົ້າໃຫ້ຟັງແລ້ວກໍພາກັນໄປປັບປຸງຕົວເອງຕົວະ. ນະລົກດິບໆ ຄືຫຍັງ? ຄືຕອນພວກເຈົ້າໂກດກຽດນີ້ແຫຼະ. ແລະ ສິ່ງທີ່ເຮັດໃຫ້ເຮົາກັງວົນມາກທີ່ສຸດ ຄືຄົນທີ່ເຮົາຮັກ ຄົນທີ່ເຮົາຮັກເດີ ລູກຫຼານ ເຮົາຕັ້ງຫວັງກັບອະນາຄົດຂອງເຂົາ ຈະໃຫ້ເຂົາເປັນເຈົ້າເປັນນາຍ ໃຫ້ເປັນຄູ ຫຼືໃຫ້ເປັນຫຍັງກໍແລ້ວແຕ່ ທີ່ມັນເປັນອາຊີບທີ່ໝັ້ນຄົງ ເຂົາວ່າເດ້. ພວກເຈົ້າກໍຄິດນຶກໄປ ຫາເງິນ ພໍຊື້ຕຳແໜ່ງໃດກໍຊື້ ພໍເຮັດແນວໃດກໍໄດ້ກໍເຮັດ ແຫຼະ. ລອງຫັນເຂົ້າມາ ເອົາໃຈຄວາມຮູ້ສຶກເຈົ້າຂອງແດ່ ໃຫ້ມັນພັກຜ່ອນແດ່. ຄວາມຮູ້ສຶກນຶກຄິດຂອງເຮົາ ໃຫ້ມັນພັກຜ່ອນຢູ່ກັບລົມຫາຍໃຈມັ່ງ ຢູ່ກັບຄວາມຮູ້ສຶກ. ເຮົາຝຶກໄປແລ້ວ ຜູ້ໃດຮູ້ຈັກແລ້ວ ຄຳວ່າປະຖະມະຊານ ຊົງຊານ ຈະເລີນຊານ ຫຼື ຮັກສາຄວາມຄິດຕົວເອງໃຫ້ກັບມາຢູ່ໃນກາຍເວທະນາຈິດ ຈິດເວທະນາກາຍຂອງເຮົາແດ່. ຢ່າເອົາມັນໄປຢູ່ແຕ່ກັບຜູ້ອື່ນຫຼາຍ. ຄວາມຄິດນັ້ນແຫຼະ ໄປຢູ່ນັ້ນ ຄຳວ່າໄປຢູ່ນັ້ນ ຄິດເຖິງ ຄິດເຖິງບ້ານດຽວນີ້ ເຫັນດຽວນີ້ ຄິດເຖິງລູກດຽວນີ້ ເຫັນດຽວນີ້ ເລັວຂະໜາດນັ້ນເດີ. ຄິດເຖິງການເງິນການງານດຽວນີ້ ກໍຮູ້ດຽວນີ້ ເຫັນດຽວນີ້ ເພາະວ່າມັນເກີດຈາກທີ່ພວກເຮົາໄປຈົດຈຳມັນຢູ່ແລ້ວ ມັນເປັນຂອງເຮົາທີ່ເຮົາກະທຳໄວ້ຢູ່ແລ້ວ. ພວກເຈົ້າເຊື່ອງເງິນໄວ້ໃສ ເຫັນປັບໂລດ ເພາະວ່າມັນເປັນໝ່ອງເຈົ້າຂອງເຊື່ອງເນາະ. ຈັ່ງຊັ້ນແລ້ວ ຈິດຕິດທີ່ໄຫນ ໄປເກີດທີ່ນັ້ນເດີ. ຈິດນີ້ຄືຮູ້ ຄືສັນຍາ ມັນຮູ້ວ່າເຈົ້າຂອງເຄີຍເຮັດອີ່ຫຍັງໄວ້. ພໍແຕ່ເຮົາໄປຄິດເຖິງໝ່ອງທີ່ເຮົາໄປເຮັດໄວ້ນັ້ນ ເອີ້ນວ່າສັນຍາ ມັນຄິດເຖິງ ໄປຫ່ວງເອົາທອງໄປເຊື່ອງໄວ້ໃຕ້ໝອນຈັ່ງຊີ້ ປັບ ເຂົ້າໃຈ. ພໍດີກັບພວກເຈົ້າຕາຍໃນຫັ້ນ ຮຽກວ່າໄປຫຼົງໃນສົມບັດ ໄປເປັນສັດເດຍລະສານເດີ. ອາດຈະເປັນໄຮ ເປັນໄຮ ເປັນມົດ ເປັນຂີ້ກ້ຽມ ເປັນແມງງອດ ລະວັງດີໆ ຢາກບໍ່ຂີ້ກ້ຽມ ຕາຍໄປກໍໄປເຂົ້າໄຂ່ມັນສາກ່ອນ. ຫາໄຂ່ມັນ ມັນຊິໄປໝ່ອງພວກເຈົ້າຄິດເຖິງ. ຄົນເຮົາຊິຕາຍມັນຊິເປັນຈັ່ງຊັ້ນລະເດີ. ພໍດີໃຈຂາດປັບ ເຈົ້າຄິດເຖິງໝ່ອງໃດ ມັນຊິໄປໝ່ອງຫັ້ນກ່ອນ. ໂຕຈິດ ໂຕຈິດ ໂຕວິນຍານກໍວ່າໄປ ພວກເຈົ້າຈັ່ງຊິເຂົ້າໃຈ ໄປຕາມຄວາມຈຳພວກເຈົ້າທີ່ມັນຄິດເຖິງປັບ ບັດໄປຈັບເອົາທອງນັ້ນທີ່ເຊື່ອງໄວ້ ມັນຈັບບໍ່ໄດ້. ມັນຄົນລະອັນກັນແລ້ວ ມັນຄົນລະມິຕິກັນແລ້ວ ແຕ່ວ່າຮູ້ເຫັນຢູ່. ເຮັດຈັ່ງໃດນໍ ກູດົນໄປວົນມາ ພໍດີມີໄຂ່ຂີ້ກ້ຽມຢູ່ຫັ້ນ ກູຈະເອົາອັນນີ້ລະໄປຈັບເອົາ ເຂົ້າໄປຊ້ຳ ນີ້ມືດຕຶບ. ບໍ່ກີ້ມື້ກໍເກີດບາດນີ້ ນັ້ນແຫຼະ. ແຕ່ວ່າມັນຈື່ໄດ້ຢູ່ເດ້ ໃນຊົ່ວນັ້ນ ຊົ່ວຂະນະນັ້ນ ຈັກບໍ່ລະ ມັນເກີດຂຶ້ນມາໃໝ່. ບັດນີ້ເຫັນລູກຫຼານເຂົາມາຫາທອງ ກໍເອີ້ນເຂົາລະ ຫຼ້າໆ ຢູ່ຫັ້ນລະ ມັນຈື່ໄດ້ຢູ່ເດ້. ມັນເອີ້ນ ແມ່ເອົາໄວ້ຫັ້ນເດີ ແມ່ເອົາໄວ້ຫັ້ນເດີ ວ່າຊັ້ນ. ເຂົາກໍ ຫ້ວຍ ມັນຄືມານີ້ກໍຢ່າງດີດຕາຍຊ້ຳ. ນັ້ນແຫຼະ ນີ້ວິທີການເກີດຂອງສັດທັງຫຼາຍ ຂອງຄົນ. ຄົນໄປເກີດເປັນສັດເປັນແບບນີ້ ບາງທີກໍໄປເຂົ້າທ້ອງໝາ ມັນຊິພໍດີກັນເດ້ ມັນບໍ່ແມ່ນເກີດເປັນໝາໃຫຍ່ບຶບຂຶ້ນມາເລີຍເດ້. ພວກເຈົ້າ ການກຳເນີດຂອງຄົນເກີດໃນໄຂ່ ເພິ່ນເອີ້ນວ່າອັນທະຊະ ເກີດໃນໄຂ່. ຖ້າຄັນທັບພະ ໝາຍຄັນກໍທ້ອງນັ້ນແຫຼະ ຜະດຸງຄັນນັ້ນນະ ຮຽກວ່າຄັນກໍແປວ່າທ້ອງ. ໃນທ້ອງໝາ ພໍດີທາດສີ່ມັນບໍລິບູນກັນແລ້ວ ໃນ 7 ມື້ນີ້ ໃນ 7 ມື້ກໍຈຸຕິ ເຂົາຈຸຕິຕາຍຈາກມະນຸດແລ້ວ ໄປປະຕິສົນທິວິນຍານກັບທາດວັດຖຸດິນນ້ຳໄຟລົມໃນທ້ອງສັດອັນໃດ ກັບທ້ອງໝານັ້ນ ທ້ອງງົວນັ້ນ ຄວາຍນັ້ນ ອັນໃດທີ່ເກີດໃນຄັນ. ອັນທະຊະກໍໄປຈຸຕິເກີດໃນໄຂ່ສາກ່ອນ ວັບເຂົ້າໄປໃນໄຂ່ສາກ່ອນ. ສ່ວນໄຮນີ້ມັນຢູ່ຊ່ວງ 2-3 ວິນາທີໜຶ່ງເດີ ເກີດເປັນໄຮນະ. ເອົາດີໆ ພວກເຈົ້າ ພວກເຈົ້າໄປຫ່ວງຜ້າຫ່ວງແພພວກເຈົ້າດີໆໂລດ. ຜ້າໄໝນັ້ນກູງາມໆ ແລ້ວມາອ້າງກັນ ພໍດີຫົວໃຈວາຍສັກແງກໆ ຕາຍດຽວນັ້ນ ໄປເປັນໄຮເດ້ 3 ວິນາທີໄຮນະ. ອາຍຸມັນຍາວທີ່ສຸດກໍ 7 ມື້ເທົ່ານັ້ນ. ນັ້ນແຫຼະ ນີ້ຄືວິທີການເກີດ ກໍຄືຄວາມຄິດຂອງພວກເຮົາທີ່ຄິດໄປເຖິງສິ່ງນັ້ນ ບຸກຄົນນັ້ນ. ຖ້າໄປຄິດເຖິງລູກເຖິງຫຼານ ບາດນີ້ອາລົມຊິເປັນຕົວແບ່ງແຍກ ຫຼົງໄຫຼໃນລູກຫຼານ ວ່າລູກຫຼານເກັ່ງຊັ້ນຈັ່ງຊີ້ ເດຍລະສານເດີ ຊິບອກໃຫ້ເດີ. ຮຽກວ່າຫຼົງໄຫຼໃນສົມບັດມີສອງຢ່າງ ສົມບັດທີ່ມີວິນຍານ ແລະ ໄມ່ມີວິນຍານ. ລູກຫຼານກໍວ່າສົມບັດເຈົ້າຂອງເອງແຫຼະ. ສັດລ້ຽງຕ່າງໆ ກໍເອີ້ນວ່າສົມບັດທີ່ມີວິນຍານ ສັດລ້ຽງຂອງເຮົາເອງຫັ້ນນະ. ຜູ້ໃດລ້ຽງໝາ ຜູ້ໃດລ້ຽງແມວ ລ້ຽງນົກ ໃຜລ້ຽງປາ ໃຜລ້ຽງຂອງຫຍັງກໍວ່າໄປ ນີ້ເອີ້ນວ່າສົມບັດທີ່ມີວິນຍານ. ສ່ວນມາກມັນຊິໄປເກີດນຳພວກນັ້ນ. ສົມບັດທີ່ໄມ່ມີວິນຍານ ຄືທອງ ຄືເງິນ ຄືບາດ ຕົ້ນໄມ້ ຫຼື ເລືອກສວນໄຮ່ນາຕ່າງໆ ນີ້ ພວກເຈົ້າຄິດໄປເຖິງຈຸດໃດກໍຊ່າງ ພໍດີໃຈຂາດກັບການຄິດໄປ ນັ້ນແຫຼະ ພົບມັນຊິເກີດໄດ້ບາດ ໄປເກີດຕາມອາລົມ. ອາລົມຖ້າໂກດ ມັນບໍ່ແມ່ນເດ້ວ່າມັນຊິໄປພຸ້ນ ບໍ່ແມ່ນເດ້ວ່າມັນມີທີ່ຕັ້ງສາກ່ອນ. ສົມມຸດວ່າໄປຄິດເຖິງບ້ານ ແຕ່ວ່າບໍ່ພໍໃຈ ບ້ານນີ້ກູສ້າງມາແທ້ໆ ມຶງມາແຍ່ງເອົາຂອງກູ ມັນໄປໂກດກຽດເຂົາ. ຕົວນີ້ຊິພັດຟຶບໄປທາງໃໝ່ ນະລົກ ໄປໂລກ ຫວງຂອງ ຫວງຂອງນັ້ນນີ້ ອັນນັ້ນກູກໍບໍ່ໃຫ້ ອັນນີ້ກູກໍບໍ່ໃຫ້ ຜູ້ນັ້ນຜູ້ນີ້ ວຶບໄປ ຕົກລົງໄປສູ່ເປດ. ນັ້ນ ພວກນີ້ຮຽກວ່າໂອປາຕິກະ ນີ້ຄືອຸບັດຂຶ້ນເລີຍ ເກີດໃຫຍ່ເລີຍເດ້ພວກນີ້. ນີ້ກຳເນີດສີ່ຢ່າງ ອັນທະຊະ ຕາຍຈາກນີ້ແລ້ວກໍເຂົ້າໄປປະຕິສົນທິວິນຍານຢູ່ໃນໄຂ່ສາກ່ອນ ພວກນີ້ກໍລໍການເບາະອອກມາ. ຄັນທັບພະ ໝາຍເຖິງໃນຄັນ ໃນທ້ອງ ພວກຄັນທັບພະ ນັ້ນແຫຼະ ກໍເຂົ້າທ້ອງໝາກໍໄດ້ ທ້ອງຄົນກໍໄດ້ ນີ້ຕ່າງຫາກ. ໂອປາຕິກະ ອຸບັດຂຶ້ນເລີຍ ໃຫຍ່ເລີຍ. ຜູ້ໃດຕາຍຕອນນີ້ກໍເປັນແບບນີ້ເລີຍ ພວກເປດ ພວກສັດນະລົກ ຢາກວ່າລະ ຫຼືເທວະດາ. ໂອ້ ຍາກຢູ່ເດ້ ຊິເປັນເທວະດາ ສ່ວນມາກຫັ້ນບໍ່ຄ່ອຍເປັນດອກເນາະ. ພວກເທວະດານີ້ກໍເກີດໃຫຍ່ເລີຍ ພົມມະໂລກໝູ່ນີ້ເກີດໃຫຍ່ເລີຍ. ແລ້ວສັງເສດຊະນີ້ ນີ້ລະວັງດີໆ ພວກໃດໝົກໝຸ່ນຂຸ່ນມົວ ລຸ່ມຫຼົງໃນອັນນັ້ນອັນນີ້ນີ້ນະ ພວກເຈົ້າຮູ້ຈັກບໍ່? ໄສ້ເດືອນ ຈັກບໍ່ລະ? ສັງເສດຊະ ນີ້ສັບພະພຸດທະເຈົ້າ ເພິ່ນລວມສັດຫຼາຍໆໄວ້ ບໍ່ທັນໄດ້ແຍກວ່າເປັນນັ້ນເປັນນີ້ ກັບແມງຫົວຄ້ອນ ຫຼືອັນຍຶກຢື້ ຍຶກຢື້ຢູ່ໃນໝ່ອງຫ້ອງນ້ຳ ທີ່ມັນຍືດໄປນັ້ນນະ. ນັ້ນແຫຼະ ພວກນີ້ພວກມືດດຳ ພວກມືດ ພວກໝົນ ພວກໝອງ ພວກມົວເມົາ ກຳເນີດສີ່ຢ່າງ ເກີດຈາກຄວາມຄິດເດີ. ເກີດຈາກຄວາມຄິດເຮົາທີ່ຄິດໄປເຖິງສິ່ງໃດສິ່ງໜຶ່ງ ແລ້ວພໍເກີດເປັນອາລົມແບບໃດ ອາລົມໂກດ ນະລົກ ອາລົມໂລບ ເປດ ອາລົມຫຼົງ ເດຍລະສານ. ຖ້າເກີດທາງດີແດ່ກໍໄປສະຫວັນ. ຖ້າຜູ້ໃດຕາຍຄາພາວະນານີ້ກໍໄຄແດ່ໄດ້ໄປສະຫວັນຢູ່ເດ້. ຈັກວ່າລະ ພຸດໂທ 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 ແງກ ຕາຍຊ້ຳ ພຸ້ນໄປຫົວເມືອຢູ່ເທວະດາ. ຖ້າຜູ້ໃດຊົງຊານ ຈະເລີນຊານແດ່ ໄປເປັນພົມ ແລະ ຫາເຄື່ອງຢູ່ເອົາໄວ້ມັ້ງ. ຄຳວ່າເຄື່ອງຢູ່ກໍຄືເຄື່ອງຄິດເຖິງນີ້ແຫຼະ. ຈັ່ງຊິເຂົ້າໃຈ. ຖ້າວ່າວິຫາລະທຳ ຈັກແມ່ນຫຍັງບຸ ແຕ່ເວົ້າພື້ນກັນຈັ່ງຖະໜັດ. ນັ້ນແຫຼະ ພວກຈຸ້ມໆກັນຢູ່ນະ ຫັ້ນຄັກ ຄວັກຜູ້ນັ້ນ ຄວັກຜູ້ນີ້ໂລດ. ເວົ້າພື້ນກັນ ແມ່ນຫຍັງດອກ ລອງດີ ຊິພາໄປນະລົກຫັ້ນນະ. ພາວະນາ ຖ້າເຮົາຄິດເຖິງພະ ຄິດເຖິງພະສົງກະຊ່າງ ພະພຸດທະຮູບກໍຕາມ ຫຼືຄິດເຖິງຢາກກາບພະ ຫຼືສວດມົນບົດໃດບົດໜຶ່ງທີ່ບໍລິກຳເອົາໄວ້ ໄປທາງສະຫວັນເບິດ. ຄົນຕາຍໃນຊານ ຊົງຊານກໍຕາມ ຈັ່ງໄປພົມມະໂລກພວກນີ້. ແຕ່ໃຜບໍ່ຢາກເກີດ ກໍພະຍາຍາມຢູ່ກັບລົມຫາຍໃຈໃຫ້ມັນໄດ້ເດີ. ລົມຫາຍໃຈບໍ່ມີຮູບ ບໍ່ມີຮ່າງ ບໍ່ມີໂຕ ບໍ່ມີຕົນ ບໍ່ແມ່ນສັດ ບໍ່ແມ່ນບຸກຄົນ ບໍ່ເປັນສິ່ງຂອງ. ທຳຄວາມຮູ້ສຶກຢູ່ກັບລົມພຽງແຄ່ຫາຍໃຈເຂົ້າຫາຍໃຈອອກຢູ່ຈັ່ງຊັ້ນ. ເພາະສຸດທ້າຍແລ້ວເຮົາຊິມາຕາຍນຳລົມຫາຍໃຈນີ້ເດ້. ຕັ້ງແຕ່ເກີດຢູ່ໄດ້ກໍເພາະວ່າລົມຫາຍໃຈ, ບາດຊິຕາຍກໍເພາະວ່າເບິດລົມຫາຍໃຈນີ້ໜຶ່ງເດ້. ບາດນີ້ຝຶກຕົວເອງໄວ້ມັ້ງ. ອຸ້ຍ ສອນຊຸມື້ລະ ມື້ໃດກໍໄດ້ດ່າຢູ່ວ່າຊັ້ນ ກໍຍັງບໍ່ຟັງຢູ່. ຕັ້ງແຕ່ຕື່ນຂຶ້ນຈົນເທົ່ານອນຫຼັບ ຄິດທັງຜູ້ນັ້ນ ຄິດທັງຜູ້ນີ້ ໄປຫາຜູ້ນັ້ນ ໄປຫາຜູ້ນີ້ ຄິດແຕ່ນຳເງິນນຳງານ ແຕ່ວ່າບໍ່ເຄີຍຄິດເຖິງຄວາມຕາຍ. ຄວາມຕາຍ ແລ້ວກໍກັບມາສູ່ລົມຫາຍໃຈ ຈຶ່ງຈະໃກ້ປະຕູພະນິບພານ ຈັກບໍ່? ຢູ່ກັບລົມເດີ. ຜູ້ໃດບໍ່ທັນໄດ້ເປັນກໍມາຝຶກເອົາຕົວະ. ຫຼວງພໍ່ຝຶກໃຫ້ 2 ນາທີ ຖ້າ 2 ນາທີບໍ່ໄດ້ກໍ ຫ້ວຍ ອີປາສາດໂລດເດ້ບາດນີ້ ໄປທາງນັ້ນເດ້ບາດນີ້ ມັນຄິດມາກ. ນອກນັ້ນເຂົາກໍມີຄູຝຶກໃຫ້ດອກ ເຂົາຍັງໃຈດີ ບໍ່ຄືຫຼວງພໍ່ ຫຼວງພໍ່ໃຈຮ້າຍ. ເອົາລະ ພໍ.